መርሐበ ብኩም ሓይሳም ወሓይሳት መተቅብለት በርናምጅ ገለብ ደሐን። ናይ ዮም ርእስና ዓፍየት አንጃብ አጀኒት ለከስስ ቱ። ጋሻይና ዶክተር ዑመር ዑስማን ምን እስብዳልየት ኦሮታ ቱ። ዶክተር ዑመር ዑስማን ምኤምራይ ዓፍየት አንጃብ ቱ። ከዲብ ሽቅል እንደ ወዐላ ዲብ እሊ በርናምጅ እግል ልሻርክ ምን መጽአ እብ ስሜትኩም ነሐምዶ ወእንቱማ ምስልና እግል ትጽንሑ ነዐዝመኩም። ከዲባ ታምም ጽባጥ እግል ንሕለፍ ምስልና ህለ። መርሐበ በካ ዶክተር ዑመር ዑስማን። ናይ ዮም አርእስና ክማ እሉ ትታብዕ ጸንሐካ፣ ዓፍየት አጀኒት፣ ዓፍየት አንያብ አጀኒት ለከስስ ቱ። ከዲብ እሊ ሚ እግል ኒዴ እሎም ክምሰል ብና ዲቡ እግል ንህደግ ቱ። ዲብ ተፋሲል ቀደም ነአቴ፣ ዓፍየት ናይ አንጃብ ናይ አጀኒት ምን ሚ ዶል እግል ንሽቄ እተ ብና? ዓፍየት ናይ አንያብ አጀኒት ምነ ዶል ለእግለ ልትከለቆ ወለ ዲብ ጅወት ናይ እሞም ዲብ እንቶም እቱ እግል ንትሓፈዝ እቶም ልብና። እግልሚ ለእም ዐምሳት ዲብ እንታ እግል ትንስኡ ለባ ከረ ፎሊክ አሲድ ወለ መሳዌት ነብረ ልንብሎ ሀላ አካል ልብ ዲቡ ኩሉ ጽበጥ ናይ መዓድን ወናይ ቪታሚን ወናይ ልብ ዲቡ እግል ትንሰእ ብዲበ። እግልሚ ክመ ቀደም ሰለስ ሸሀር ቀደም ዐሚሰን እሊ ፎሊክ አሲድ እግል ልንሰእ ብተን እምብል። እተ ህቱመ አዜ እተ ዑፉይ አንያብ ዲብ ሀለዮት ተረት ቡ። ከልእም ምነ ለወቅት ለእግላ ልትወዴታ ዲብ ለሕነት ለትጸበጣታ ዲብ ለትመሳዌት ነብራ እግል ትንሰእ ብዲበ እምብል በህለት ቱ። እግልሚ ለከረ ፖታሽዩም፣ ካልሽዩም ወእሊ ልንብሉ፣ ዲበ ዐቦት ናይ ዓጭም ምህም ቱ ወዲበ ዐቦት ናይ አንያበ ምህም ቱ። ብዕድመ አድውየት ካናይን እግል ትትሓፈዝ ብተ ዐምሳት እምብል እግል ትንስኡ ለትቀድር እብ ሐኪም ለልትሀየበ ሀላ። ላኪን ዕሙማይ እግል ትንስኦም ለአለባ ካናይንመ ህለው፣ አድውየት ህለው፣ ህቶምመ አዜ ዲብ ዓፍየት ናይ ዕሙማይ ዓፍየት ወዲብ ናይ አንያብመ መሻክል ለመጽኦ ተ ዲቡመ ምኖመ መትሓፋዝ ለትሐዜ። ሐቆ ትወለደ ለጀነ ህዬ ምን ስስ ሸህር ምነ አወሊት ኒበት ለእግል ትፍገር ለተአነብት ዲቡ፣ አንያቦም እግል ነአንድፍ እግሎም ወእግል ንትሓፈዝ እቶም ብነ በህለት ቱ። እዘ ለዝያድ ዲባ ውቀት ሕነት ሰበት ገብአት የምክን ለአንሳይት ውላድ ክምሰል ብእተ እግል ኢለአምር ቀድር ለሐኪም ከዲብለ እግል ተሐብር ብእተ። አይወ፣ እግል ተሐብር ብዲባ ወለ ሸክመ በአት ምን ገብእ ሸክ ህሌኮ እግል ቲበል ሰኒ ቱ በህለት ቱ። ክሱሰን ምስል በዐል ጼዋሀ ትነብር ገአት ምን ገብእ ላዝም ለሀላስ እግል ወለ ሸከከት ምን ገብእ አነ ክኒ ሸከክ ህሌኮ እግል ቲበል ብዲበ በህለት ቱ። ተማም። ዲብ ጅናዘ ሚ ዶል ቱ አንጃብ እግል ለአንብት፣ እግል ለአፍግር ለለአነብት? ጅና ምን ስስ ሸሀር እግል ስስ ሸሀር ዶል ወደ እግል ለአንብት፣ አንያብ እግል ለአፍግር ለአነብት። ወለልትፈናተ እዘ ለአንያብ ናይ ጀሃሪ ልንብለን አንያብ ናይ ጅና አወል ለአንያብ ናይ ንኡሽ ጋምገይ ናይ ተሐቶ፣ አንያብ ጀሃሪ ናይ ተሐቶ ለፈግር ስስ ሸሀር። አዘ ለአንያብ ጀሃሪመ አርበዕ ተን ኢኮኒ፣ ለአወሊት አንያብ ጀሃሪ ዲብ ስስ ሸሀር ፈግር፣ ሐቆሃ ዲብ ሰብዕ ሸሀር ለጀፈረ ህሌት፣ ሐቆሃ ዲብ ለኒበት ከልብ አልሓይ ወለ ዲብ እምብል ቱ ለገይስ በህለት ቱ። አዘ ዕሙማይ ላኪን ምን ስስ ሸሀር እስክ ክልኤ ሰነት ወክልኤ ሸሀር አንያብ ናይ ንእሽ ኩሉ ፈግር በህለት ቱ። 20 ኒበት ብቶም አጀኒት ነአሽ፣ እስክ ምን ስስ ሸሀር እስክ ክልኤ ሰነት ወክልኤ ሸሀር እግል ፈግር ለአንያብ። እዝ ዶል ዶል ሰለስ ሸሀር እግል ልንቀስ አጊድ እግል ልፍገር ቀድር ወሰለስ ሸሀር እግል ልትአከር ቀድር በህለት ቱ። አዘ ዲብ ስስ ሸሀር፣ እዘ እግልሚ ለአንያብ ዲብ ሐቴ ኢኮን ለፈግር። ሰሩ ዲብ ስስ ሸሀር ለፈግር ሀላ፣ ሰሩ ዲብ ሰብዕ ሸሀር ለፈግር ሀላ። እዘ ጀድወል ሀላ ናይ በቂል አንያብ ወናይ ሸሪፍ አንያብ። ዓይላት እንደ ረክበያ ምስለን ዲብ ክትብ እግል ልርከባሁ ቀድረ፣ ወዲብ ጀራይድ እግል ልርከባሁ ቀድረ። እሊ ጀድወል እሊ እንደ ምን ጸብጣሁ ሰኔት እግልሚ ለኒበት እላ ምዶል ፈግር፣ እግልሚ ኩለን ተሐት ወቅት ሰበት ኢፈግረ፣ ምዶል ፈግር አመራ ምን ገብእ፣ ዲብ ለጅናህን ምዶል ሸርፍ፣ ምዶል ለአብቅል ብዲቡ ተአከረ፣ ሚ ተአከረ እግል ለአምረ ሰዴን። ዕሙማይ ላኪን፣ አይ ኒበት ምነ እግል ትፍገር እት ለወጅበ ወቅት፣ ሰለስ ሸህር እግል ትሽፈግ ቀድር፣ አውመ እግል ትትአከር ቀድር፣ ህቱ ደሐን ቱ። ምኑ ተአከረ ምን ገብእ ላኪን፣ እክርት ህሌት፣ ወይ ቀደም ዮመ ፈግረት ምን ገብእ ምህላ እንደ ቤልናስ ሐኪም እግል ንሰአል ሰኒ ቱ። ዶክተር ዑመር፣ አንጃብ ወቅቱ ለፈግር ዲበ ወቅት ሐልፋ ለእምብሎ ሚ ዶል ቱ? ክመ ለቤልናሁ ምን ሰለስ ሸህር እግል መሰል አዜ፣ ኒበት ናይ ጀሃር ናይ ተሐት ናይ ጅነ ንኡሽ ዲብ ስስ ሸህር በቅል። አዜ ስስ ሸህር ወምነ ስስ ሸህር እስክ ስዕ ሸህር በህለት ቱ። ኢፈግረት ምን ገብእ ለኒበት፣ ስስ ሸህር እግል ትፍገር ወጅባ። እስክ ዲብ ስዕ ሸህሩ ኢፈግረት ምን ገብእ መረ እኩር ሀላ። ሰበት እሊ ሐኪም እግል ትሰአል ዋጅብ ተ። እግል አንያብ ክም ኢፈግር ለወድዩ ብዞሕ ሓጃት ሀለ። ዶል ሐቴ ዐጭም እግል ልክርዖ ቀድር፣ ዶልመ ሐቴ ለክተፍ ለስጋ እግል ልክርዖ ቀድር፣ ዶልመ ሐቴ የምክን ለነከክ ንኡሽ ጋ ምን ገብእ እግልሚ ለጅና እንዴ ልትወለድ አንያብ ናይ አቡሁ ነከክ ናይ እሙ እግል ልንሰእ ቀድር። ብዞሕ ሓጃት ሀለ። አውመ አምራድመ ሀላ እግል ለኒበት ክም ኢትፈግር ለወድያ። ዶል ሐቴ ለኒበት ምስል ለዓጭም እንዴ የብሰት እንዴ ጻበጠት እንዴ ላገበት ጸንሕ። አዜ ብዞሕ ሀለ። አዜ እግልሚት ለኒበት ለኢፈግረት፣ ሰለስ ሸህር ምነ እግል ትፍገር እት ለወጅበ ተአከረት ምን ገብእ እግል ንስአል ዋጅብ ቱ። ዕሙማይ፣ ላኪን አዜ ምስላ የምክን ምስላ ነበሪት ለትኩም ለነስኡ ለአጀኒት እት ልትአከር ገይስ ሀላ። ለአንያብ አብቀሎት። ላኪን ግን ለቃኑን ሚተ ሰለስ ሸህር ምነ እግል ትፍገር እት ለወጅበ ተአከረት ምን ገብእ እኩር ሀለ እምብል ወሐኪም እግል ኒጊስ ብነ። እሊ ተስኒን ለልቡለ ሄኒ ጅናዘ ዶለ ፍጋረት ለአንጃብ ለሐምም ፍጋር ወደ ገሌ ተስኒን ጸብጠዩ ወደ ዲቡ ልቡለ። ከእክል አይ አማን ቱ፣ አማን እብ ሰበብ አፍገሮት አንያብ ዲብ ሕማም እግል ትብጻሕ ትቀድር፣ እግል ልብጻሕ ቀድር ለጀኒ? አዜ ሚቱ ለእሻረት አማን ተ። ለጅነ አንያቡ እንዴ ለፈግር ለለርእየ አሸይር ህላ። ተስኒን ክም ሕማም ለአስባብ ናዩ ለአንያብ ሰበት ለፈግር ህላቱ ሌጠ እግል ቲበል ኢትቀድር። ሕነ ለኢንርእዩ ወንሕነ ለኢንፍህሙ አስባብ ዲብ ፍንጌ ሀላ። አዜ ሚት ለጅነ ዶል ኒበት ለፈግር ይሀለ፣ ክሱሰን ኒበት አዜ ክም እሉ እምበል ጸንሐና አንያብ ናይ ንእሽ ምን ስስ ሸህር እስክ ክልኤ ሰነት ወክልኤ ሸህር ፈግር እምብል ዐልነ። ዲብ እሊ ዕምር እሊ ለኒበት እንዴ ትፈግር፣ እሊ ዕምር እሊ ህዬ ጅነ ጠቢዐቱ እዴሁ ዲብ አፉሁ ለአቴ። ኦራል ስቴጅ አው ናይ አፍ ደረጀት እምብሉ። እግልሚ ሐምስ ደረጃት ህለ ለጅነ ለእሊ ወዴ ዲቡ። ምነ ንእሹ አወል እብ ንእሹ አፉሁ ቱ ለጅነ ለፈቴ። ሰፍራ ምን ገይበኬ ወአይ ሓጀት ለረክበያ ዲብ አፉሁ እግል ለአትያ ቱ ለጀርብ። አዜ እትሊ ዕምር እሊ ለጅነ ለአንያብ እንዴ ለፈግር፣ ሐቴ ለኒበት ፈግር እንዴ ህሌት፣ እግላ ስጋ እንዴ ጠርቀት ትትፈግር ለህሌት። አዜ እግሉ ትጠርቁ እንዴ ህሌት ለአስራር ናይ ደም ልትፈታሕ ህለ በህለት ቱ። አዜ ለገአ ዲብ አፍነ ህዬ ዕሙማይ ለገአ ህለው፣ ባክቴርያ ህለው፣ ቫይረስ ህለው፣ እሎም አምራድ እግል ለአምጽኦ ለቀድሮ ጀራሲም ህለው። አዜ ለኒበት እንዴ ትፈግር ህቶም እቡ ሰበት ለአቱ ለጅነ ሐዝ እግል ልውዴ ቀድር። ካልአይት ህዬ ለጅነ እትሊ ዕምር እለ አዜ ለጅነ እዴሁ እበ ርስሐት እግል ልጽበጥ ቀድር አይ ሓጀት። እግልሚ ለእዴሁ ክል ዶል ነዲፈት ኢኮኒ። አዜ እሊ ወቅት እሊ ለጅነ ለእዴሁ ክል ዶል ለረክበ ሓጀት አፉሁ ሰበት ለአቴ፣ ርስሐት ለዐለት እዴሁ ወይ ጨበል ልግበኦ አይ ሓጀት ዲብ አፉሁ ሰበት ለአቴ፣ እሊ ህዬ ርስሐት ለመጽእ እቡ ለጅነ ፍጋር እግል ልውዴ ቀድር። አዜ ለሐዝ ወለፍጋር ለተስኒን ለእምብሉ እብሊ ቱ። ለአንያብ ሰበት ፈግር ሀለ ሌጠ እንዴ ኢገብእ፣ እተ ወቅት ለአንያብ ፈግር ዲቡ ለሳድፍ ሓጃት ሰበት ህላተ፣ እግል ነአንቅሱ ቀደርነ ምን ገብእ፣ እግል ነአንቅሱ እበ ለእንቀድር ለምህም ነዳፈት ተ። ለጅነ እዴሁ እብ ርስሐት ሓጀት እግል ልጽበጥ እግልሚ ላዝም እዴሆም እት አፉሆም እግል ለአቱ ቱ እግል ንክርዖም ኢንቀድርኒ። ላኪን ለቱ ለካን ለዲበ ሀለው ነዳፈት ጸበጥናሀ ምን ገብእ፣ እግለ ርክስ እግለ ሐዝ ምን ገብእ ወእግለ ፍጋር እግል ነአንቅሱ ልንቀድር። እሊ ለአስባብ ፈጊር አንያብ እንዴ ኢገብእ፣ ምስለ ፈጊር አንያብ ለመጽእ ወለህለ ለመቱ። ሐዲስ ዝሩፍ ሰበት ለትከለቀ። አይወ። ለአድዋሮም እግል ለአንድፎ እሎም። አይወ፣ ነዳፈት በስ ልባሶም ልግባእ፣ እዴዮም ልግባእ፣ ነብራሆም ትግባእ፣ አካን ለደዋይሕ ለዲቡ ህለው ኩሉ ነዲፍ ጋ ምን ገብእ፣ ለተስኒን ብዞሕ ደረር እግል ለአምጽቶም ኢቀድርኒ። ብዞሕ ለለአሻቅል ኢኮን። ተማም። ዲብ እሊ ወቀት ለተስኒን ለልትበህል ሄኒ፣ ውረክ ወዳ፣ ውረክ አፍገረት እንዴ በህለ ለልታከስ ዲቡ ሀለ ክምሰሉ ለገብእ ዲቡ አውካድ ሀለ። ከእሊ ሚ መዕነት ብእቱ? ሚ ቱ ለውረክ ኖሱ ከፎቱ? አዜ ብዞሕ መስለሐት ናዩ ኢልትርኤካን፣ ላኪን ዕሙማይ፣ አይ ምሽክለት ህሌት ምን ገብእ ለአዳም ሐኪም እግል ሊጊስ ብቱ ወእግል ልትረአ እምበል ኖሱ እግል ልታክስ ወእሊ ሰኒ ኢኮኒ። ላኪን እሊ ለወረክ ልንብሉ ህሌና፣ ለኒበት ፈግር፣ ክሱሰን ኒበት ከልብ እንደ ትፈግር ቱ። ኒበት ከልብ ፍግር እንደ ትብል፣ እግለ ስጋ ሰበት ለዐል ደርኩ ጽዕድ ትብል ላኬነት። ወምና ጀማዐተ ፍግር ትብል። ርክስመ ህይ እግል ትውደቅ ቀድር ሰበት ለኒበት እግላ ስጋ እንደ ጠርቀት እግል ትፍገር ሰበት ጋ። አዜ እሊ እግል ትፍገር ትክስ ለቡላ ወለ ኒበት አጊድ ትፈግር በህለት ቱ። አዜ ጠቢዕ ናዩ ወቅት ቡ ለአንያብ ለፈግር ዲቡ። ኖሰ እግል ትፍገር ቀድር ለኒበት። እግለ ስጋ እንደ ዳረከቱ፣ ወእግለ ዐጭም እግል ትፍገር ቀድር። ሰበት እሊ ወረክ ፈግረቱ እንደ ቤነ ወቅት ምን ንጸበር ለሐይስ። አዜ ለምህም ሚ ቱ፣ ለወቅቱ ሌጠ ንርኤ። እለ ኒበት እለ፣ እግል መሰል ኒበት ከልብ ዲብ 16 ወሬሕ ትፈግር። 16 ወሬሕ ሰነት ወአርበዕ ሸህር በለቱ። አዜ ቀድሜሁ ሰበት ሽዋፍ ለዐል ድርከ በለቱ እግለ ስጋ ወረክ ወደን ደንብ ታከስናሁ ምን ገብእ ዲብ ኢወቅተ ክም ፈግር እንወድየ ህሌነ። ብዕድመ ለታካስ ሐጺን እቡ እንታክስ ህሌነ፣ አምሮ አለቡኒ፣ ማክን ኢኮን፣ ርክስ እግል ለአምጽእ ቀድር፣ ብዕድ ሕማም እግል ለአምጽእ ቀድር፣ ከንፈሩመ እግል ትተንክፉ ቀድር፣ እንተ ልጅነ ዓሳሩ እግል ትተንክፉ ቀድር። ሰበት እሊ ራትዕ ኢኮን፣ ወለ ለወድያመ አለቡ፣ ለኒበት ኖሰ እግል ትፍገር ቱ። ትፍገር ገት ምን ገይት ትፍገር ቱ፣ ትፍገር ገት ምን ገብእ ህዬ ሰበት ታከስከሁመ እግል ትፍገር ኢትቀድርኒ። ሰበት እለ ምን ብዞሕ መስለሐት አለቡኒ፣ ወአዳም ምን ለአዝም ምኑመ ህዬ ሰኒ ቱ። ክማ ልንብል ዐልነ፣ ለጅነ ለፍጋር ወደት ሀላ ወለጥራሽ ወደት ህላ፣ ለአንያቡ ሰበት ረስሱ እዴሁ ዲብ አፍሁ ሰበት ለአተ ሀላ ቱ። ለሐዝ ወለርክስ ለወደ ሀለ ህኒታይ፣ ለኒበት እንደ ትፈግር፣ እንደ ዳረኮቱ፣ እንደ ጠርቀቱ፣ እግለ ስጋ ዶል ፈግር፣ ለዲብ አፍነ ለህለው ጀራሲም ሰበት እቡ ለአቱ ላዝም ርክስ ወደ ለጅነ። አዘ ለምህመት ለነዳፈት ተ። በስ ብራሽ ወዴካ ምን ገብእ፣ አንደፍከሁ ምን ገብእ፣ አጊድ እግል ልሕዬ ቀድር ወክምሰልሁመ እግል ልሳድፉ ኢቀድርኒ። ተአነድደ እንደ ህሌካ አዜ፣ እግልሚ ለደዋይሕ እግለ ስጋ ሰበት ተአነድድ ህሌካ በጥር። ማትናማ ወድያሁ በጥር፣ ላኪን እግል ነአምራ ለብና እሊ ለሐጺን ልቡ እንታክስ ህሌና፣ እሊ ስፌር ለለመጽእ ሕማማት ሀላ፣ ወላመ ዐፍሽ የማክን ኢኮን፣ ነዲፍ ኢኮኒ። እግል እሊ እግል ነአንድፍ ዲብ እምብል ለጅና ዲብ ብዕድ ሕማማትመ እግል ንንስኡ እንቀድር። እግልሚ ለሐጺን ደልዩ አለቡኒ። ወአዜ ህታተ ቀላል እግል ንውደ ዲብ እምብል ዐባይ እግል ነአምጽእ አለብና። አንደፍናሁ ምን ገብእ፣ ነብራሁ አንደፍነ እግሉ ምን ገብእ፣ ፍርሸት እባ ለንያቡ አንደፍነ እግሉ ምን ገብእ፣ ለኒበት እተ ወቅታ እግል ትፍገር ቱ። ለፍጋር ላኪን ኒበት ሰበት ፈግር ህሌት ፍጋር ኢመጽእኒ። እግል ነአምር አለብነ። እብ ሰበብ ለኒበት እንደ ኢገብእ አይወ። ዲቡ ለህለው ባክቴርያ ገበይ ረክቦ ገበይ ሰበት ረክቦ ህለው፣ ወለጅና፣ አይወ፣ ወለጅና ጠቢዒ ዴሁ ሰበት ዲብ አፍሁ ለአተ፣ ለዴሁ ነዲፈት ሰበት ኢትገብእ ለበዝሐ ወቅት እቡት ለጠርሽ ወለ ፍጋር ወለ ሐዝ ለመጽእ እምበል ለኒበት ሌጠት ሰበት ፈግር ህሌት፣ እግል ልምጸእ ለቀድር ክም ይሀለ እንደ አመርነ፣ መዕጁን እንደ ወዴከ እበ ፍርሸት አንደፍከሁ ምን ገብእ እግል ልንቀስ ቀድር በህለት ቱ። መረ መሐዝ ወዳ ምን ገብእ፣ አነ ክምሰሉ ሱዱፍየ ኢኮን ወክምሰሉመ እግል ሀለ ኢቀድር፣ ትሩድ ላቱ ርክስ ወሐዝ ወዳ ምን ገብእ፣ ሐኪም ምን ገይስ ሰኒ ቱ። በደል ኖስከ ታክስ በህለት። አይወ። አንጃብ ለዲቡ ፈግር ስድ ሐልፋ ልእምብሎ ምዶል ቱ ሽወየ ትምትመ ቦ ለዐልከ። ስዱ ሐልፋ እሊ ላዝም ሐኪም ለአትሐዝዮ ለእምብል ዲበ ውቀት ስዋት። አዜ ክመ ለቤልናሃ አይ ኒበት ናያ ወቅት። አዜ ክመ ለቤልናሃ አይ ኒበት ናያ ወቅት ባዘ እግል መሰል ናይ አንያብ ንእሽ ናይ ተሐት ንከክ ንንሰእ። ዲብ ለአወለይት ኒበት ጀሃሪ ዲብ ስስ ሸህር እግል ትብቀል በ። ለካልኢት ኒበት ጀሃሪ ዲብ ሰብዕ ሸህር፣ ኒበት ከልብ ዲብ 16 ሸህር፣ ለአወላይ አልሓይ ዲብ 12 ሸህር፣ ወለካልኣይ አልሓይ ካ ዲብ 22 ሸህር እግል ልብቀሎ ብዲቡ እምብል። አዜ እሎም ኩሎም ብህላሞም ህሌነ ምነ ወቅቶም ሰለስ ሸህር ተአከረው ምን ገብእ፣ ለአንያብ ዲብ ኢበቅላኒ ተአኩር ሀላ እምብል በህለት ቱ። ዲብ ናይ ንእሽ በህለት ቱ። እዘ ለሸርፍመ ዲቡ ዐማር ሀላ፣ ዘግል መሰል ናይ አንያብ ናይ ለዐል፣ ነከክ ለዐል ሬነ ምን ገየ፣ ወለይት ኒበት ጀሃሪ ዲብ ሰብዕ ሰነት አስክ ሰማን ሰነት ትበቅል። እግል ትብቀል ብዲበ። ለናይ ተሐት አዜ ህታ እግል ትብቀል ገት ምን ገብእ፣ ለናይ አንያብ ንእሽ እግል ልሽረፍ ብዲቡ በህለት ቱ። አዜ ክልኢቱ ቱ እግል ልሽረፍ እቱ ለቀድር ምኑ፣ ተአከረ ምን ገብእ ሰለስ ሸህር ለሃመ እግል ትብቀል ኢትቀድርኒ። ላመ ናይ ዕብ ክመ ለቤልናሁ አዜ ወሊት ኒበት ጀሃሪ ናይ ለዐል ዲብ ሰብዕ ሰነት እስክ ሰማን ሰነት እግል ትብቀል ብዲበ እምብል። አዜ 7 ሰነት እግል ትብቀል ቀድር፣ ዲብ ምግብ ለሀላ አይ ሸህር እግል ትብቀል ቀድር። አይወ፣ አይወ፣ ለኒበት ናይ ጀሃሪ ናይ ለዐል ለአወለይት በህለት ቱ። እለን አዜ ምን 8 ሰነት ወሐር ተአከረ ምን ገብእ እኩር ሀላ እምብሉ በህለት ቱ። ናይ ተሐት ህዬ ተ ክምሰላተ ምን 6 እስክ 7 ትፈግር። ለአንያብ ናይ ዕብ በህለት ቱ። እታመ አዜ ምን ለዐል ለናይ አንያብ ተሐት፣ አንያብ ጀሃሪ ናይ ተሐት ምን 7 ሰነት ወሐር ተአከረ ምን ገብእ እኩር ሀለ እምብል። ዕሙማይ ላኪን ሚ ቱ ለጀድወል እነ ጸበጥነ ለኒበት እተይ ወቅት እግል ትፍገር ብዲባ፣ ወምና ለእግል ትፍገር እቱ ለወጅባ 3 ሸህር ተአከረት ምን ገብእ፣ እክርት ህሌት እምብለ በህለት ቱ። አዜ ዲብ ወቅቱ ሐቆ ኢሸርፋ ለአንጃብ ንእሽ ለናይ ዕብ ህዬኒ እንዴ ኢበቅል እግል ልትረፍ ቀድር፣ ከፎ ተእሲር ለህለት ዲባ ናይ ዕብ? እንዴ ኢበቅል እግል ልትረፍ ኢቀድርኒ፣ ላኪን ለአንያብ ለናይ ንእሽ ኢጌሰ ምን ገብእ እግል ህይ ገበይ ከሉ። ወወቅት ሐቆ ነስአ ለአንያብ አዜ ዕምር ቡ፣ ምትሐት ህለ ለጠቢዒ ክም ፈግር ለዐል ክም ገይስ ለወድዩ ህላ። ምስል ወቅት ላኪን ለናይ ንእሽ ከርዐዩ ምን ገብእ፣ እለ ፊአት እላ ወእሊ ናይ ጠቢዐት ደረኮት ናየ አንያብ በጥር። ለዕምር ለዲቡ እግል ልፍገር እቱ ለወጅቡ ሐቆ ዲቡ ኢፈግረ ህኒታይ ለአንያብ እግል ልብቀል ኢኮን ለተሐት ሰበት ኢደርኩ እግለ ናይ ንእሽ እቱ ኢገይስኒ ወለኒበት እንዴ ትበቅል ቀበታ ዐጭም ወቀበታ ስጋ እንዴ ገብአት ተርፍ በህለት ቱ። ብዕድመ ለአንያብ ለናይ ንእሽ አጊድ ኢጌሰ ምን ገብእ፣ አካን ሰበት ልስእን ለህይ ለእግል ልፍገር ለወጅቡ ለጅነ አንያቡ ለጣፋት ወዴ። ሐር ክም ፈግረ አንያብ መስርዕ ለአለቡ አት ፋግር ገብእ ለአንያብ ናያ ጅነ። ከለኒበት እታ እግል ትሽረፍ እተ ለወጅበ ወቅት ኢሸርፈት ምን ገብእ፣ እንደ ሐኪም ግስና እግል ንንቀላ ብነ። እግል ምልሀ አካን እግል ትርከብ ብዲባ እግል ትፍገር። እግል ምልሀ አንያብ አዜ ኖሱ አውቃት ብክማሉ ቤነ። ዲብ 6 ሰነት እግል ትፍገር ለወጅባ ለዐላ ኒበት ናይ ጀሃር ናይ ተሐት ገአት ምን ገብእ፣ አስክ 9 ሰነት አዘምካ ምነ ምን ገብእ፣ ሐር ላመ ስጋ እንደ ነወካ ሐኪም እግል ትፍገር ክማ ልትሐዜ ኢኮኒ። ሰበት እሊ ለናዩ ተእሲራት ቡ ወእተ ወቅቱ እግል ንሓልፍ አለብነ። አትያመ ህሌነ ለሰአል፣ እሊ ለጠፍ አው ጭመር ለእምብሎ አንጃብ፣ ሚ ቱ ለአስባቡ ወከፎ እግል ልስኒ ቀድር? እግል ሚ ቱ አጀኒት ጭመር ለወደ ለአንጃብ? አዜ ዕሙማይ ሕማማት ሀላ ክምሰሉ እግል ለምጽእ፣ አምራድ ናይ በጥን ዕሙማይ ሀላ ክምሰሉ እግል ለምጽእ ቀድር። ብዕድመ ላኪን፣ እዘ እግል መሰል ዳውን ሲንድሮም ለቦም አጀኒት ለጣፋት እግል ልውደው ቀድሮ ጠቢዒ ቱ። ብዕድ ላኪን ለአንያብ ለጣፋት ለለመጽእ ክመ ለቤናሁ ሐቴ የምክን ለጅነ አዜ አቡሁ አንያብ ናይ ዐቢ ገብእ፣ ናይ እሙ ናይሽ ገብእ፣ ወይ ናይ እሙ ዐቢ ናይ አቡሁ ናይሽ ገብእ፣ ለጅነ ከነከክ ምን አቡሁ ወይ አንያብ ምን እሙ እንደ ወርስ በህለት ቱ። ነስአ ምን ገብእ የምክን አዜ አንያብ ዐበይ ወነከክ ንኢሽ ነስአ ምን ገብእ አካን ኢከፍዩኒ። ብዕድመ ለቅያስ ናየ አንያብ ጠቢዒ ዐቢ ገአ ምን ገብእ፣ ህቱመ አካን እግል ልስአን ቀድር በህለት ቱ። አዜ ለአምራድ ለእግሉ ቤነ ሀላ ወለ ህላ፣ ለአንያብ ህዬ እሊ ገብእ በህለት ቱ። ዲብ መስርዑ ኢፈግር፣ አት ፋግር ገብእ፣ አካን ሰበት ጸብብ ቱ። ለነከክ ጸባ ዲቡ በህለት ቱ። እቡ አት ፈግር ገብእ ዶል ሐቴ ህኒታይ ወሱክ አንያብመ ሀላ። እግል መሰል ለአንያብ ለጠቢዒ እግል ልፍገረ ለበን፣ እግል መሰል ናይ ለዐል ነስአነ ምን ገብእ 16 ኒበት እግል ልፍገረ ብተን። እዘ 16 ዲእንተን እግል ልጽበብ ዲበን ቀድር፣ ዶል ሐቴ ህኒታይ እለን ለመስል አንያብ ወስክ በህለት ቱ። እሊ ምን ክልቀት በህለት ቱ፣ እለን ለመስል አንያብ፣ አየ፣ ምን ለዐል እብ ጅወ እግል ልፍገር ቀድር፣ እብ ነጋድ ወይ እብ ጀህት ንሳል፣ አውመ በረ እግል ልግበእ ቀድር። በህለት ምነ ዕልብ ዛይድ። ምነ ዕልብ ዛይድ በህለት ቱ። አንያብ 35፣ 36 ገሌ አንያብ ብዞሕ ፈግር በህለት ቱ። አዜ እሊ ለአንያብ ዶል ዶል ሸክል ናይ አንያብ ዑፉይ መስል፣ ዶል ሐቴ ሸክልመ እግል ለሀሌ እሉ ኢቀድርኒ። አዜ ዛይድ ገአ ምን ገብእ ምነ ዋጅብ ወለዐል ገአ ምን ገብእ ትነድእ በህለት ቱ፣ ወለ ሐቴ ምሽክለት አለቡኒ። ለአንያብ ለጠቢዕ ዲብ እንቱ አካን እንደ ጸበት ዲቡ ዲብ ኢአካኑ ፋግር ሀለ ምን ገብእ ህዬ እግል ልነደእ ለቡ ብዲቡ። እግል መሰል ታክያት ናይ ገጽነ ሀለ ከረ እሊ ኒበት ከልብ ዋልሓይ ለአወላይ እሎም እግል ነውኮም ይንቀድርኒ። ላኪን እግል እሉ እንደ ነድአነ ለአንያብነ ርቱዕ እግል ልውደዩ ቀድር ዲብ ሐኪም እንደ ግስከ። ወዶል ዶልመ አዜ ለአንያብ ለጣፋት ለብዲቡ ዲብ ኢአካኑ ለፈግረ ገአ ምን ገብእ፣ ከአጊድ እተ ወጅቡ ወቅት ግስነ ምን ገብእ፣ አኒበት ነደ እግላሞ፣ ክል ኒበት ለትፈግር ህሌት ዲብ አካነ ትፈግር። በደል እንደ አሲር ወእሊ ዲብ እንደ ይትበጽሕ፣ እግል እንደ ነድአካስ እግል ተአስንዩ ትቀድር። በስ ሚ ቱ ለጅና ለአንያብ ሐቆ ስራይ ሀላ፣ አጊድ ሐኪም እግል ኒጊስ ብነ። ግስና ምን ገብእ፣ ሐር በደል ዲብ አሲር ወዲብ አንያብከ ረትዖት ወእሊ እንደ ይንበጽሕ፣ ለአንያብ ለፈግር እቱ ዕምር ገአ ምን ገብእ፣ ገሌ እንደ ነድአካ፣ እብ ግራ ለሀላ ለኢልትረኤ፣ ለግርመት ናየ ነፈር እንደ ኢተንክፍ፣ ለአንያብ ስርዕ እግል ትውደዩ ትቀድር። እሊ ለጣፋት ግልስነ ቀድር ወቅቱ ክም ሐልፋ፣ ወለ ናይሽ ዲብ እንቶም ቶም ግላስነ ወለ ብእቱ? ለሔሰት ናይሽ ዲብ እንቶም ቱ። አዜ እግልሚ ናይሽ እንቶም 9 ሰነት ዲብ እንቶም፣ 10 ሰነት ዲብ እንቶም መጸው ምን ገብእ፣ ለሐኪም ገሌ አንያብ ሀለ ነዲ ነቅሉ ወለ አንያብ ዕብ ዲብ እንቱ። ከሐቆሀ ለአንያብ አካን ረክብ፣ ክሱሰን አካን ስእን ሀለ ምን ገብእ ለአንያብ በህለት እቡ እግል ተስንዩ ቀድር። እዘ እሊ እግለ ዓይለት ብዞሕ ናይ እምካንያት ሳዕዶም በህለት ቱ። ወደል ሐር እንደ አሰርካ ተሐት ወለዐል በደል ትብል፣ እተ ዕምር ለናይ አንያብ ለጣፋት ዲብ እንቱ ለዕምር ለአንያብ ለፈግር ዲቡ፣ 9፣ 10፣ 11፣ 12 ዲቡ መጽአውከ ምን ገብእ፣ ለአንያብ እንደ ነድአካ፣ ህቶምመ እብ እዴሆም እግል ልደርውኩ ቀድሮ፣ እንዳስ ዲብ አካኑ እግል ልስነ ቀድር ለአንያብ ሰበት በቅል ሀለ። እለ ለሔሰት ተ። ኢገአ ምን ገብእ ላኪን፣ አዜ ምን ዕምር 6 ሰነት እስክ 12 ሰነት ለአንያብ ናይ ንእሽ ወለ ናይ ዕብ ሕበርበሮ ቱ። ሰሩ በቅል፣ ሰሩ ሸርፍ፣ ሕበርበሮ ቱ፣ ኩሉ ሀለ። አዜ ዲብ እሊመ አዜ እግል ንትሓፈዝ ብነ፣ ክሱሰን አንያብ እነድእ ዲብ ህሌነ ወኖስና ነሸርፍ ዲብ ህሌነ፣ የምክን ኒበት ዕብ እነድእ እግል ኢነሀለ ሐር ለኢትበቅል እግል ንትሓፈዝ ብነ። እብ አማን ለእግል ኒበት ለእግለ ነሸርፍ ህሌነ፣ ናይ ንእሽ ተመ ናይ ዕብ እግል ነአምር ብነ፣ እግልሚ ምን 6 ሰነት እስክ 12 ሰነት ሕበርበሮ ሀለ ለአንያብ። ሐቆሃ ዲብ እሊ እግል ነአስንዩ ኢቀደርነ ምን ገብእ፣ ሐኪም እንደ ግስና እብ ነዲእ ወእብ ገሌ እግል ልስነ ኢቀድረ ምን ገብእ፣ ላኪን ምን ዕምር 12 ሰነት እስክ 18 ሰነት ለሀለ ለሔሳ እግል አሲር በለት አንያብ እንደ እግል ትልጠም ወእግል መስርዑት አጽብጡ ለሔሳ ወቅቱ እግልሚ ለዓጭም ለዐቦት ናይ ክሉስ ይሀላኒ እግል ተአስንዩ ትቀድር። ምን ለዐል 18 ገአ ምን ገብእ ላኪን ክማ ለትሐዜ ኢኮን ፍገሪት አለቡኒ። ሰበት እሊ ወለ እብ ሐኪምመ እንደ ግስካ እንደ አሰርካ እግል ተአስንዩ ገአካ ምን ገብእ ምን ዕምር 12 እስክ 18 ዲብ ለሀላ እግል ልግበእ በህለት ቱ። ተማም። እግልሚ ቱ አንጃብ ቅዱም ለገብእ በለ? ዕሙማይ ላኪን አንያብ ቀደም ክም ፈግር ለወድዩ ጣቢ ናይ ግንፍሌ ወይ ናይ አንያብ አውመ ናይ ርሳስ አውመ ናይ ፒሮ እት አፍሆም ለለአቶ ጀኒት ህለው። ዕሙማይ ግንፍሌሆም ጠቡ፣ ጫብዖም ጠቡ። እሎም አዜ ለጅነ ለግንፍሌሁ ዲብ እሊ እንደ ለአትያ እለ አካን እላ እግላ ናይ ለዐል አንያብ ቀደም ደረኩ ወእግለ ናይ ተሐት ግረ ደረኩ። ከለአንያብ ናይ ለዐል ቀደም ፈግር ወእግለ ናይ ተሐት ግረ ደረኩ፣ አፉሆም ክፉት ገብእ፣ እንደ እብ ከንፈሮምመ እግል ልድብኡ ኢቀድሮኒ፣ አፉሆም የብስ፣ ርክስ ወደ ዲቦም ወግርመቶም ምን ገብእ ወዲብ ነብረ ብልዐት እንደ ነክሸ ወሊመ ዲብ ኩሉ መሻክል ለመጽእ ዲቦም። ከጥቤት ግንፍለ አጊድ ግናት ሐድጎም ተብነ። አዜ ዕሙማይ እስክ 2 ሰነት እግል ልጥበው ቀድሮ፣ ጠቢዒ ቱ። ክመ ዲብ ከብድ እሞም ህለው መስሎም ወጅናመ እትሊ ዕምር እሊ እስክ ሰነት ወሰማን ሸህር ለሀለ ዲቡ፣ ጠቦ፣ ግንፍሌሆም ጠቦ። እግልሚ፣ ደማነት ለህይቦም። ወክሱሰን ዲብ እላ ዘ ግንት ጅና ዘ፣ እግልሚ ግንፍሌሆም ጠቡ፣ እግልሚ ርሳስ ልግበእ ወሊ ጠቡ ልንብሉ ለጅና፣ እብ ለመድ እግል ልግበእ ቀድር። ዶል ዶል ህዬ ለጅና እሙ በይኑ ተሐድጉ ገአት ምንጌ፣ ክሱሰን ዲበ ዕምር ለምህም ምን ልትወለድ እስክ 2 ሰነት ለሀለ ዲቡ ለጅና በይኑ ተርፍ ጋ ምን ገብእ፣ ጨቅጥ ሰበት ወደ ዲቡ፣ እግል ልትረያሕ ወደማነት እግል ልርከብ ክመ ጥብ እሙ ጠቤ ለሀለ ሰበት መስሉ፣ ለእዴሁ ዲብ ግንፍሌሁ ልግበእ ጫብዑ ዲብ አፉሁ ለአቴ። እለ አዜ ክሱሰን እብ ገሌ አስባብ ክማ ለእምብል ዐልነ ገአ ምን ገይ ሰበት በይኑ ተርፍ ዐላ ወጭቁጣት ሰበት ብትወል ገአ ምን ገብእ፣ ሐርመ እንደ ለዐቤ ኢልሐድጉን በህለት ቱ። ሰበት እለ አስክ 2 ሰነት ደሐን ቱ። ግራሁ ላኪን፣ ህላ አስባብ እግል ትውዴ ለትቀድር ህለ፣ ጸወር እግል ትውዴ ትቀድር፣ ለዴሁ ዲበ ጓንተ ዐቢ እንደ ወዴከ ሸልተት እግል ተአስር እግሉ ትቀድር፣ ወአላርምመ ህለ ሰዐት ሀለ፣ ዲበ ዴሆም ተአስረ እግሎም ዶል እት አፍሆም ቀርባተ ጤጥ ጤጥ ሰበት ትብል ተሀርሶም በህለት ቱ። አዜ ልጅነት ለዐበ ክለ ጌሰ ጠበ ገአ ምን ገብእ እግል ንትሓፈዝ እቱ ብነ በህለት ቱ። ተማም። እግልሚተ ለልትፈናተት ለመስረዕ ናይለ አንጃብ? መስርዕ ናይ አንያብ አዜ ብዞሕ አስባብ እግል ለሀለ እግሉ ቀድር። ጠቢዒ ናይ ሕማም እግል አንያብመ ለኢለፈግሮ አጀኒት ህለው። አዜ ክመ ልንበለ ለዐልነ፣ ለጅነ አንያቡ ተአከረ ምን ገይ እግል ኒጊስ ብነ ሻዐት ነውዴከ አንያብ ሀላ ሚ ሀላ እተ ቀበተ ዐጭም ትርእዮ። ላኪን አንያብመ ለኢለአፈግሮ ሀለው። ምን ክልቀት። ምን ክልቀቶም። ብዕድመ ሀላ የምክን ሐተ ኒበት ጅወተ ዐጭም ተርፍ። ጅወተ ዐጭም ተርፍ ኢትፈግርኒ። አዘ ለአካን ለህታ እግል ትድበእ ለዐለት እግለ ሰበት ብራቁ ተርፍ ከፋታት ወደ፣ ለአንያብ ፉትሕ ዲብ እንቱ ተርፍ በህለት ቱ። ብዕድመ ህዬ የምክን ለአንያብ ናይሽ ወለ ነከክ ዐቢ ገአ ምን ገቢመ ክምሰልሁ እግል ልግበእ ቀድር። ዶል ዶል ህዬ ለዓይለት እንዴ ኢልትፋህሞም ኒበት ናይ ዕብ ነድኦ። ናይ ንእሽ እንዴ ትመስሎም እግል ትብቀል ቱ ልብሎ ከነድዋ ሐርቴን ሰበት ኢትበቅልመ ህዬ አካን ትስእን አካን ሰበት ፋዲ ሀለ አካን ህታስ ጌሰት በህለት ቱ። እሊመ ክምሰል ለመጽእ ዶል ዶል ህዬ ላመ አንያብ ለናይ ዕብ ፍግር ክም ቤላ አው ናይ ንእሽ ዕሙማይ ላኪን ናይ ዕብ ቱ ሰበት ዐሽዐሽ ነድወ ጌድ ለዓይለት ወመጅቡር እንታመ ህዬ እግል ትንድኡ። ዲብ ክም እለ አዜ አንያብ ነቅስ ሀለ በህለት ቱ፣ እግል ልጽበጡ ለዐለ እግሉ አንያብ ሰበት ነቅስ ለአንያብ ፈሕ ለቤለ፣ ከፋታት ፈሕ ለቤለ ገብእ በህለት ቱ፣ እት ፍንጌሁስ ልጉብ ኢገብእኒ። እሊ ዲብ ንእሽ ቱ። ዲብ ዕብ የምክን ምስል ርክስ ናይ ዐሳር ወእሊ ለመጽእ ሀላ። ዲብ ንእሽ ላኪን እለን እግል ልግበእ ቀድረ ለአስባብ። ተማም። አዜ ዲብ አከይ መካሪት ረኤነ ምን ገብእ፣ እብ ዓመት እግል ከሽፍ እግል ኒጊስ ብና በህለት። አይወ፣ አይ ሓጀት እለ ትሰአል። ዮም ህዬ ሐብረ ዲብ ዋጅድ ሀለ፣ ዲብ ሞባይላትና ሀላ፣ ሐካይም ምስልነ ሀለው፣ ዕያዳት ዲብ ጀፈርነ ሀለ፣ 5 ኪሎ ሜትር እንዴ ግስከ ዮም ሐኪም እግል ትርከብ ቀድር፣ እግል ትሰአሉ ለቀድር ነፈርስ ሀላ። ወእዕላም ሀላ፣ ኩሉ ሀላ። ሚ ቱ በስ፣ አይ ሓጀት ለኢትፈሀመካ ህሌት ምን ገብእ፣ መሰአል ቱ ኖስከ እግል ትሰይጥር ወኖስከ ክእናተ እንዴ ቤልከ እግል ትውደአውመ ህዬ እብ ግብእከ ወእሊከ እንዴ ብካመ ትም እግል ቲበል አለብካነ። አስአልከ ምን ገይ በሊስ እግል ትርከብ ቀድር። ብዝሓም አጀኒት አንጃቦም ጭማራት ለገብእ ከልትአሰር ሰበት እንርእዮም። ክምሰል ዐበውመ ለልትአሰሮ ህዬ ብዝሓም ሰበት ሀለው። እሊ አክል አይ መንፈዐት ብእቱ? መንፈዐት ብዲቡ። እግልሚ ለአንያብ አዜ ለጣፋት ለብዲቡ ገአ ምን ገይ እግል ተንድፉ ኢትቀድር ጼነ። ጅነ ደረሳይ አንያቡ ጼነ ሀለ ምን ገብእ ምስል ወድ ፈስሉ ሰኒ እግል ልትሃጌ ቀድር፣ ምደርሱ እግል ልሰአል ኢቀድር። እተ ምክ ናይ መሻክል ወእተ አክላቅ ናይ ወእተ መዓመላት ናይ ምስል አዳም ተእሲር ለመጽእ፣ ወላ ዲብ ድራሰቱ ወላ ዲብ ሸቅሉ ተእሲር ለመጽእ። አዜ ምህም ቱ ለአንያብ ስሩዕ ገአ ምን ገብእ እግል ተንድፉ ቀሊል ገብእ። ስሩዕ ገአ ምን ገብእ ላኪን ርስሐት ትጸብጥ በህለት ቱ። ብዕድመ ርክስ ናይ ዐሳር እግል ለአምጽእ ቀድር። ብዕድመ ዋድቃ ምን ገብእ ለጅና ወእንዴ ልተልሄመ ለጣፋት ብቱ ምን ገብእ ለጣፋት አጊድ እግል ልተምተም ወእግል ደረር እግል ልምጸእ ዲቡ ቀድር። አዜ እግል ተአስንዩ ሰኒ ቱ። ላኪን ለሔሰ ምን ዕምር 12 ሰነት አስክ 18 ሰነት ቱ። እግልሚ ለዓጭም ዐቦ ለዕብ እትሙም ይሀላኒ። እግል ተአስንዩ ሰኒ ቱ። ዲብ እለ አስኔካሁ መስረዕ ጽበጥካሁ ምን ገብእ ሰብት። ምን ለዐል 18 ላኪን ምን በክት ሰበት አለብካ እግል ትውደይ ትቀደር። ለፍገሪት ናይ ላኪን ሕድት ተ። እግልሚ ሐርመ ዶል ነወከው ምኑ ለናይ አሲር ለአሻም ልግበእ ወላ እቡ እሱራም ህለው ለአቀብል ተ አካኑ። ከለሔሰ ሚ ቱ ለጅነ ንኡሽ ዲብ እንቱ። ምን 12 ሰነት እስክ 18 ሰነት አስረርናሁ እግሉ ምን ገብእ፣ ረትዐናሁ እግሉ ምን ገብእ፣ ግሩም ገብእ እግሉ እግል ዕቤቱ። ወእት ግርመቱ ምን ገብእ፣ ግርመት ከማን፣ ግርመት አዜ ምን ምጅተማዕ እት ምጅተማዕ ልትፈናተ፣ ላኪን እትሊ ወቅት ለህሌናሁ ወዲብ ዐድነ አንያብ ርቱዕ ግርመት ሰበት ልትሐሰበ፣ እት ግርመትመ ተእሲር ብዲቡ፣ ነብረ ዲብ ብልዐት ተእሲር ብዲቡ፣ ዲብ አንደፎት ወዲብ ህግየ ከማን። እዘ ለአንያብ ጅነ ለጣፋት በጋ ምን ገብእ አውመ ኩፉት ጋ ምን ገይ ለአንያብ ፍንጌለ አንያብ ሰሩ ከሊማት ክመ ልትሐዘ እግል ለአፍግሩ ኢቀድር። እግልሚ ተረት ናይ አንያብ ዲብ ህግየ ውቅል ተ። ከእሊታት ተእሲር ሰበት ሀለ ዲቡ ለጅና ለአንያቡ ምን ለአሰንዩ ሰኒ ቱ። ክመ ለቤናሁ ላኪን እንደ ዲብ አሲር ወዲብ ብዕድ ይንበጽሕ ዲብ ተዕምር ለወጅቡ ግስና ምን ገብእ አንያብ እንደ ነቀልካ አንያቡ ርቱዕ ክም ገብእ እግል ትውደዩ ትቀድር። ጅና እግል አንጃቡ ሰኒ እግል ልግባእ ሚ እግል ልትማወን ህሌት እሉ? አዜ ነብረ ምህም ቱ፣ ክም እግል ኩለ ዐቦት በለቱ። እግል ኩለ ዐቦት ናይ ጅና ነብረ ምህም ቱ። እግሉ ሌጠ እንዴ ገአ ዲእም ክመ ለዶል ለቤናሁ ለጅና ምን አምዕል ለእግለ ተሐነነ ተ ለሙነት ለትሐዝዩ። ለእሙ ለልትሐዝየ መቀዝያት ለልትሐዝያ ለትመሳዌት ነብረ ነሰገት ምን ገብእ ላመ ጅነ ዕፉይ ገብእ። ዲብ አንያብ ህዬ ለጅነ ሐቆ ትወለደ ቤና ምን ገብእ፣ አዜ ክሱሰን እለ ሐሊብ ወርግኦ ወለ ቅርጡጥ አካል መራቱ ተረት ለብዲቡ። እግልሚ በናና ምን ገብእ ወሓጃት ሀላ። ክሱሰን ላኪን ሐሊብ ወርግኦ ወአካል ወዐተር ምን ገብእ ለፕሮቲን ለጽባጥ ለብዲቡ ነበሪት ኩሉ እግል ዓጭም ለነፍዕ እግል አንያብ ነፍዕ። እግልሚ እሊ ፖታሽዩም፣ ካልሽዩም፣ ፎስፎሮስ ወእሉም ብሊ መዓድን እግላ ዓፍየት ናይ አንያብ ምህም ቱ። ሰበት እሊ ለጅነ ዲብ እሎም እግል ንተረድ ብነ። ሐሊብ እግል ነስትዩ ዲብነ ቤጭመ ሰኒ ቱ። ሐሊብ፣ ቤጭ፣ ርግኦ፣ አካል፣ ጠቢዒ ምጅተመዕ እለ ሸዐብነ አካል በልዕ። ዲብ እንጌራ ልግባእ፣ እክለት ልግባእ፣ እሉም በልዕ ቱ ምህም ቱ። እት ረአሱ ተውሳክ ላኪን፣ እሊ ለጽበጥ ናይ ሐሊብ ወዐተር መስል ምን ገብእ፣ እሊ እግል ነአትዩ ብነ። ለአንያብ ዑፉይ እግል ልግባእ፣ ግሩም እግል ልግባእ በህለት ቱ። አዜ የምክን ዲብለ ሐተ ህሌት አንያብ ዶል-ዶል ጸዕዳ አንያብ ዑፉይ መስሎም አዳም። ላኪን ጸዕዳ አንያብ ዑፉይ ኢኮን። መዓድን ሐቆ ለቡ ቱ ጸዕዳ ለገብእ። ክምል ለሀመት ናይ ሐሊብ ሽዋይ መረ ጸዕዳ ኢኮን አንያብ ዑፉይ እግል መዓድን ብዲቡ ጋር ምን ገብእ፣ ምእት ምን ምእት ጸዕዳ ኢገብአኒ። እላመ ዘ እግል ልሜት ሐሊብ መስል። አይወ፣ ልሜት ሐሊብ መስል እግል ነአምሩ ብነ። ብዕድመ እሎም ነበሪት ልግሎም እምቤልና፣ ድድ ናይ ዐሽዐሾት አንያብ ቶም። አዜ እግለ አንያብ ነፍዕ ሌጠ እንዴ ገብእ፣ እግል ዐሽዐሾት አንያብ ከማን ለአባጥሮ ወክም ኢመጽእ ወዱ። ሰበት እሊ ዲብ እሎም ተ እግል ንተረድ ለብነ፣ እግል እም ምን ገብእ ወእግለ ጅነ እግል ክልኢቱ በህለት ቱ። ፍንቱይ እህትማም ለለአትሐዝዮም አጀኒት ህዬ? እዘ ዕሙማይ ዲብ ክል ምጅተማዕ ሽወያ መሓፈዘት ወመትሐሳር ለለአትሐዝዮም አጀኒት ህለው። እዘ እግል መሰል ብዝሕ ሀለ። ምኖም እግል ንስመ ጋና ምን ገብእ እግል መሰል ዳውን ሲንድሮም ለብቶም አጀኒት፣ ኦቲዝም ለብዲቦም አጀኒት፣ እሊ ሰረብራል ፓልሲ እምብሉ ጀልጠት ናይ ምክ ለጸብጦም አጀኒት፣ እሎም አዜ ዶል-ዶል አንያቦም መረ አጊድ ዐሽዕሽ፣ እግልሚ ሽከርያት ለብእቱ ነበሪት ፈቱ። ወዶል-ዶል ለጣፋት ቦም፣ አንያቦም እግል መሰለ ዲብ ዳውን ሲንድሮም መጸነ ምን ገብእ፣ አንያቦም አጊድ፣ አንያብ ብዞሕ በቅል እቶም፣ ለጣፋት ቦም ወብዕድመ አጊድ ኢሸርፍኒ ለአንያቦም እግል ልሽረፍ እተ ለወጅቡ አውቃት ኢሸርፍ፣ ዶል ሐቴ እንዴ ኢበቅል ተርፍ በህለት ቱ። ኦቲዝም ተ ክምሰሉ ወናይ ዲብ ናይ እሊ ናይ ጀልጠት ናይ ምክ እሊ CP ልንብሎም ሰረብራል ፓልሲ ለብቶም አጀኒት ከማን አንያቦም ዐሽዕሽ ወረክስ ወደ ዐሳሮም፣ ዶል-ዶልመ ህዬ ለሀንቀላቅል በህለት ቱ። እሊ ተ እሎም አዜ ዲብ ነዳፈት እግል ንትሓፈዝ እቶም ብነ፣ ወእት ነብራመ ለነሀይቦም ቱ ነበሪት እግል ንትሓፈዝ ብነ። አዜ እግል መሰል በደል ከረሜለት ወሽከር ለትሸቀ ስናዒ ሽከር ለብእቱ በደል ነሀይቦም፣ ጠቢዒ ሽከር ሀለ፣ መዐር ሀለ፣ አራንሺ ሀለ፣ ሽከር ለብዲቦም ሓጃት ነበሪት እግል ነሀቦም እንቀድር፣ ወአንያቦም ብራሽ እግል ንውዴ እግሎም ብነ። እዘ ኖሶም እግል ልውደው ኢቀድሮኒ፣ ላመ ብራሽ ለፍርሸት ለእግላ ንትነፈዕመ ሓምለት እግል ትግበእ ብዲባ፣ ወእግል ልጽቦጠ ለቀድር። ዕሙማይ አዜ ዲብ አጀኒት እግል ልጽቦጠ ለቀድር፣ እሊ ናይ ዐበዪ ፍርሸት አጀኒት እግል ልጽበጠ ኢቀድርኒ። አዜ ናይ አጀኒት ፍርሸት ሀለ ነኣይሽ፣ እሉ እግል ንትነፈዕ እንቀድር። ናይ ዐበዪ ጋር ምን ገብእ ሽልቱት እንዴ ወዴናቱ አው ብዕድ ክም ጸቦጠ፣ እግል ልጽቦጠ ክም ለቀድሮ እግል ንውዴ እንቀድር። ክሱሰን ላኪን እሎም ለእግሎም ቤና መሓፈዘት ለአትሐዝዮም፣ አንያቦም እግል ነአንድፍ እግሎም ብነ፣ እግል ንሳዕዶም ብነ። ዕሙማይ ላኪን አጀኒት እስክ ዕምር 9 ሰነት አንያቦም ዲብ አንደፎት ሰደይት አትሐዝዮም። እግልሚ ለአስዑድ ናዮም ትርድ አለቡን፣ ክም ምራዶም ፍርሸት እግል ልጽበጦ ኢቀድሮኒ። አዜ እስክ ዕምር 9 ሰነት እግል ንሳዕዶም ብነ። ብዕድመ ነኣይሽ ዲብ እንቶም፣ ክሱሰን ዲበ ዕምር ንእሽ፣ አንያብ ንእሽ ዲብ እንቱ እስክ 6 ሰነት፣ ክል ዶል መዕጁን እግል ንውዴ እግሎም ኢለአትሐዜኒ። የምክን አስበሕ እበ ፍርሸት ሌጠ ነአነድፍ እግሎም። ወናይ ምሴ ህኒታይ ንኢሸቶ እክል ዐተር ለትገብእ መዕጁን እንዴ ወዴነ እቡ እግል ነአንድፍ እግሎም እንቀድር። ሰበት እሊ ሐቴ ዶል አለበ፣ ሐቴ ዶል አለበ እንዴ ወዴነ ነአንድፍ እግሎም እንቀድር። ወለ ፍርሸትመ በይነ ምን ነአነድፍ እግሎም ሰኒ ቱ። ምነ አወሊት ኒበት ለትፈግር እት 6 ወርሕ ላኪን፣ እብ ግጥን እንዴ ወደያቱ እማት፣ እብ እዴሀን እንዴ ወደያቱ፣ እብ ፍርሸት እንዴ ወደያቱ፣ እግል ለአንድፋ እግሎም ወጅብ። እቡከ ለትምትም እቡ ለዐልከ፣ ሰበብ አሽዐሾት ናይ አንጃብ ዲብ አጀኒት ሚ ቱ? አዜ ለምህም ለአስባብ ክል ዶል አሽዐሾት ናይ አንያብ ለለመጽእ ሐቴ ቤናሀ ባክቴርያ ቶም ለምጠቢዕ ዲብ አፍነ ህለው። ካልአይት ለነሙነት ልግለ እነሲ። ሱሰን ሽከር፣ ሓጃት እሊ ናይ ስናዐት ሽከር፣ ሽከር ዲብ ሻሂ ልትነፈዕ እቡ፣ ዲብ መዐለባት ለሀላ ዐሲር፣ እሊ ኮካ፣ ፋንታ ወሊ ልምብሉም ሸለ። እሊታት ህቱ ለሽከር ለናዩ ለባክቴርያ እግል ልብልዑ ለቀድር ቱ። አዜ ለነብረ ክም ረክበ ክማ ዐጂን ለከምር እግላ ዲብ አሲድ ቀይሩ፣ እግላ ለነብረ ለባክቴርያ እንደ በልዐ ዲብ አሲድ ቀይራ። ለአሲድ እግላ አንያብ ናይና፣ እግላ በረይ ለልዓል፣ እግላ በረይ ለልዓል ለናይና፣ እግሉ ለኢናመል ልምብሉ፣ እግሉ ልፍሕቁ ወአንያብ ለዐሽዕሽ በህለት ቱ። አዜ ክመ ለቤናሀ ወቅት ህላ፣ ወቅትመ እግል ልንሰእ ወዘ፣ ወለ ሽከርመ ለብተ ነብረ እንደ በልዐካ ዲብ 20 ደቂቀት አንደፍካሁ ምን ገብእ፣ እግል ተአንቅሱ ትቀድር ለአሽዐሾት። ዕሙማይ ላኪን ወቅት ነስአ ምን ገብእ ለባክቴርያ ህለው፣ ለነብረ ህለው፣ ወጅንስ ናይ አንያብመ። ለአንያብ ናይና ዘ ጠቢዒ ክም እለ ዲብ ሰሩ አካናት ፍሎሮሲስ ልምብሉ፣ ተማይ ብዞሕ ፍሎራይድ መዓድን ህለ ምን ገብእ ለአንያቦም ቁልዕ ቱ እግል ክምሰል ብጫ ለገብእ፣ ክምሰል ሀለ ምን ገብእ፣ አውመ ጠቢዒ ሐምቅ አንያብ ሀለ ምን ክልቀት፣ እሊታት ሀለ ምን ገብእ አጊድ ለአንያብና ለዐሽዕሽ በህለት ቱ። ለአስባብ እሎም ቶም። ዲብ አጀኒት ላኪን፣ ዲብ ዓይለት ሀዘ እግል መሰል፣ ጅና ወሮ ለአንያቡ ዕሽዑሽ ጋ ምንጌ ሐተ ክባት ልትናፈዕ ምን ገብእ ለዐዴ። እሊ አሽዐሾት አብ ምነ አምራድ ለለዐዴ ቱ፣ ናይ ዐደዮ ቱ። ምን ነፈር ዲብ ነፈር ለዐደ በህለት ቱ። ሀዘ እግል መሰል ለእም ወለአብ አውመ አይ ነፈር እተ ዓይለት አንያቡ ዕሽዑሽ ሀለ ምን ገብእ ሐተ ዐይነት እሊ ንትነፈዕ ጋነ ምን ገብእ ለዐደ በህለት ቱ። ከእሊመ እግል ነአምሩ ብነ፣ እዘ ረዳዓት ነህይቡ እግል አጀኒት፣ ጠቢዒ የምክን እማት ሽቅል ገአ ምን ገብእ ወገሌ ረዳዓት እግል ለሀበ ቀድር አዜ ዲብ ክምሰልሁ ለሐሊብ እምበል ሽከር ምን ወድንዩ እግሎም ሰኒ ቱ በህለት ቱ። ዲበ ረዳዓት ሽከርያት ልብቱ እግል ልንሰእ አለቡኒ። ብዕድመ ብዞሕ ወቅት እሊ፣ ለጅና ምሉእ ምዕል ተጥብ ናይ እሙ ልውዕል። እግል ልእዘም እግለን ወገለን እንዴ ቤለ። እዘ እግል ልጥበብ ዲቡ ምትአክድ ቱ። ላኪን ምሉእ ምዕል ለጅነ ለጥብ ጻብጥ ልውዕል ጋ ምን ገብእመ፣ የምክን ቁሩብ ዲብ አሽዐሾት ናይ አንያብ ተረት እግል ተህለ እሉ ትቀድር። ላኪን እለ ለዐበ ለሐሊብ ናይ እም ቱ። ዲቡ እግል ንትሓፈዝ ብነ። እዘ ለሽክርያት ለነስኦ ብዕድመ እሊ ከርሜለ አዳም እንደ መጽእ እብ ጠቢዐት ምስሉ እንደ ነስአ መጽእ እሊታትመ እግል ተአፍረሕ እንደ ቤልካ ተህይቡ። እለ ዘ መስለሐት ክም አለቡ እንደ አመርነ እግል ንትሓፈዝ እቱ ብነ በህለት። አድውያትመ ዶል ዶል እዘ ሽከር ለተሓበረት አድውያትመ እግል ለህለ ቀድር። ዲብ ክምሰልሁመ እዘ ልጅነ ክል ዶል ሽሮበ ነስአ ጋ ምን ገብእ፣ አንያቡ እግል ነአንድፍ እግሉ ብነ ሐቆ ለደወ ነስአ። ተማም። ጼነ አፍ ናይ አጀኒት ሚ ቱ ሰበቡ? ሚ ቱ አፍ ለጼነ? እዘ እለ ምህመት ሰበት ገአት ልጅነ አንያቡ ጼነ ጋ ምን ገብእ እንደ እንተብሀነ እግሉ፣ ናይ እዘን ወናይ ሐለቅም እግል ልግበእ ቀድር፣ ዲበ እሉ ለከስስ ጀሀት እግል ኒጊስ ብነ፣ ናይ አንያብ እግል ልግበእ ቀድር፣ ናይ ስርዓት ተንፈሶት እግል ልግበእ ቀድር፣ ናይ ስርዓት ሐቆት እግል ልግበእ ቀድር፣ ልጅናነ አፍሁ ጼነ ሀለ ምን ገብእ፣ ነበሪትመ እግል ልግበእ ቀድር፣ ከረቱን ወሊ መስል ብዞሕ ነህይቡ ጋነ ምን ገብእ፣ እግል ጼነ ቀድር ሐቆ ኢነአነድፉ እግሉ። እዘ ጅነ አፍሁ ጼነ ሀለ ምን ገብእ፣ ሐር ተእሲር ክም ለመጽእ ቱ እንደ አመርነ እግል ሐኪም እግል ኒጊስ እቡ ብነ። ዕሙማይ ላኪን ምን ለዐል 55 ምን ምእት ጼነ ናይ አፍ እብ አንያብ ወእብ ንሳልነ አንደፎት ቱ ለመጽእ። እግልሚ ለበረይ ለልዓል ናይ ንሳልነ ሐርፋፍ ቱ፣ ነብረ ጸብጥ። አዳም ከለበዝሐ አንያቡ ለነድፍ እምበል ንሳሉ ልትረስዕ ዶል ዶል። ህለ ለአስባብ ብዞሕ ቱ፣ ላኪን ለቤናህን ለምህመት ለበዝሐ አፍ ቱ። ለአንያብ ሰበት ዐሽዐሸ ወላ ንሳል ሰበት ኢነድፈ፣ ህቱ ቱ ለለአመጽኡ እግል ነአንድፉ ብነ በህለት ቱ። ለብዕድ ለቤናሁ ጋ ምን ገብአመ እተ እሉ ለከስስ ጀሀት ነግስከ ደዋብ ንሰት እግል ምን ጼነ አፍ እግል ትትሓፈዝ ቀድር በህለት ቱ። ተማም፣ ውቀትና ተምም ሰበት ህሌት ናይ አክር ከሊመት ምግል ቲበለነ ተሐዘ። እት አክር እግል ሊበለ ለሐዘ ዲብ አጀኒት ልግበእ ወዲብ ዐበዪ፣ ሕማም እለ መምራድ ናይ አንያብ እግል ንክርዖ ልንቀድር ቱ። እነ ብዕድ የምክን እግል ንካፍሕ ለኢንቀድር አምራድ ሀላ። ናይ አንያብ ላኪን ሙነትነ አስኔነ ምን ገብእ፣ አንያብነ አንዳፍነ ምን ገብእ፣ አንያብነ ወአፍነ ዕፉይ ገብእ ወመደረት ኢለመጽእ ዲብናኒ። ዲብ አጀኒት ህዬ መስተቅበል ለዲቡ ልትበነው ዕምር ሰበት ገአ፣ ምን እሊ ኩሉ ለእግሉ እምብል ዐልነ አምራድ እንደ አንያቦም አንደፍነ እግሎም እንደ ተሓፈዝነ፣ እብ ነፍሶም ለሸኖ ወእብ ነፍሶም ለልአምኖ፣ ሸባብ እግል ልግበኦ ፈጅር ቀድሮ አጀኒት። ከለምህመት ሚ ተ፣ አንያቦም እግል ነአድንፍ እግሎም ወእግል ንራቅቦም ለአትሐዜ። ሽክረን ዶክተር ዑመር ዑስማን፣ እትለ እንዴ መጸከ ለሀብከና ተውዴሕ። ምዕል ሓሪት እብ ብዕድ ጽባጥ ንትራከብ እንሻአላህ። ሽክረን። ሓይሳም ወሓይሳት መተቅብለት በርናምጅ ገለብ ደሐን፣ እግል ዮም ዶሉይ ለዐለ ጽባጥ ዲብለ ተመ። ሳምን ሓሪት እብ ብዕድ ጽባጥ ለትራክበና።